ଜୁହାର, ଜୟ ମା ସମଲେଇ। ଆଜି ହଉଛେ 23 ଜାନୁଆରୀ। ଆଜି ଆମର ଦୁଇଟା ବୀର ପୁଅଙ୍କର ଜୟନ୍ତୀ ଅବସରରେ ଆଜି ଆମର 23 ଜାନୁଆରୀରେ ପ୍ରୟାସ ପରିବାର ତରଫନୁ ଆମର ଗୁଟେ ବ୍ଲଡ କ୍ୟାମ୍ପଟେ କରାହେଇଛେ ପ୍ରେସ୍ କ୍ଲବରେ। ତ ଏଛିନି ମୁଇଁ ବାହାରି ଯାଉଛେଁ, ଚାଲ ଫେର୍ ଭେଟ ପଡ଼ମା ଡାଇରେକ୍ଟ ବ୍ଲଡ କ୍ୟାମ୍ପରେ। ହ୍ୟାଲୋ ଗାଇଜ, ଫାଇନାଲି ଆମେ ସମ୍ବାଦ ଅଫିସ ପହଞ୍ଚି ଗଲୁ। ଏଛିନି ଆମର ସମସ୍ତେ ଅଛନ୍, ରାୟ ଦା ବି ଅଛନ୍, ଆଉ ଲଲିତ ଦା ବି ଅଛନ୍, ଆଉ ଆମର ସମସ୍ତେ ଭାସ୍କର ଭଟ୍ଟାଚାର୍ଯ୍ୟ ଦାଦା ବି ଅଛନ୍, ଆଜେ ମାନସ ରଞ୍ଜନ ବକ୍ସି ବି ଆମର ଗହଣରେ ଉପସ୍ଥିତ ଅଛନ୍। ଏଛିନି ଆମେ ପୁରା ବ୍ଲଡ ପୁରା କେଜି କେଜି ଲିଟର ଲିଟର ବାଟେ ବ୍ଲଡ ଦେମୁ। ମତେ ଢୁସି ଦିଅ, ରିଫ୍ରେଶ ବି ଦେବୁ। ଏଟା ସମ୍ବାଦ ଅଫିସ ପହଞ୍ଚି ଗଲୁ। ସୁମନ୍ତ ଦା ପୁରା ଧୀରେ ଧୀରେ ଚାଲୁଛନ୍, ଲାଜେ ଲାଜେ ହେଇଯାଉଛନ୍ ସେମାନେ। ସମ୍ବାଦ ଅଫିସ ସାକ୍ଷୀପଡ଼ା, ସୁମନ୍ତ ଦା ପଛାଡ଼େ ପଛାଡ଼େ ଆଉଛନ୍। ଏଟା ଆମର ଗହଣରେ ଉପସ୍ଥିତ ଅଛନ୍ତି ମାନସ ରଞ୍ଜନ ବକ୍ସି। କେନ୍ତା ଲାଗୁଛେ? ବହୁତ ସୁନ୍ଦର ଲାଗୁଛେ ମତେ। ଆଉ କିଛି କୁହ। ବହୁତ ବଢ଼ିଆ ଲାଗୁଛେ। ଫାଇନାଲି ଆମେ ବ୍ଲଡ ଦେଇ ସାରଲୁ, ବିଶ୍ୱ ଭାଇ ଦେବାର ବାକି ଅଛି। ଏଛିନି ଆମର ସୁମନ୍ତ ଦାଦାର ପାଲି ପଡ଼ିଛେ। ସୁମନ୍ତ ଦାଦା, କାଣା କହେବାର୍ ଲାଗି ଚାହୁଁଛ, କାଣା କହେବାର୍ ଲାଗି ଚାହୁଁଛ, କହିଦିଅ। ବହୁତ ଖୁସି ଲାଗୁଛେ। ହଁ। ଆଉ ସଭେ ଆହୁରି ଆଇକରି ବ୍ଲଡ ଦେତ ବେଲେ ଆହୁରି ଭଲ୍ ଲାଗିଥିତା। ହଁ, ମୁଇଁ ଆମର ଗାଁର ଲୋକକୁ ସମସ୍ତଙ୍କୁ ଡାକିବି, 500 ଲୋକ ଆଉଛନ୍। ଭଲ୍ ହେତା। ହଁ। ବର୍ତ୍ତମାନ ଆମ ଗହଣରେ ଉପସ୍ଥିତ ଅଛନ୍ତି ଆମର ପ୍ରୟାସ ପରିବାରର ସଭାପତି ସ୍ୱୟଂଜିତ ପଟ୍ଟନାୟକ। ସେ କିଛି କହିବା ଲାଗି ଚାହୁଁଛନ୍। ଆମର ରକ୍ତଦାନ ଶିବିରର ଏଡ଼େ ବଡ଼ ଆୟୋଜନ କଲେ, ଆପଣଙ୍କର ବହୁତ ବହୁତ ବଡ଼ ଯୋଗଦାନ ଅଛି। ତ ଆପଣ କାଣା କହିବାର ଲାଗି ରକ୍ତଦାନ ଶିବିର ପହିଲା ଜୟ ଶ୍ରୀରାମ। ହଁ, ହଁ, ହଁ। 22 ତାରିଖ ଗୁଟେ ବଡ଼ ଦିନ ଥିଲା ଆମର। ହଁ। ଭାରତବର୍ଷ ଇତିହାସରେ ଗୁଟେ ବଡ଼ ଦିନ। ଅଯୋଧ୍ୟାରେ ଶ୍ରୀରାମ ମହାପ୍ରଭୁ ଆସିଛନ୍, ରାମଲାଲା। ବହୁତ ଉତ୍ସବ ମୁଖର କାଲି ଥିଲା ବାତାବରଣ। ସାରା ଭାରତବର୍ଷ ନାଇଁ, ପୃଥିବୀ ବର୍ଷରେ ଥିଲା। ଜାତି ଧର୍ମ ନିର୍ବିଶେଷରେ ସବୁ ବଢ଼ିଆ ହେଇଛେ କାଲି। ଆଜି ରକ୍ତଦାନ ଶିବିର ଅଛି। ଆଜି ବୀର ପୁତ୍ର ବୀର ସୁରେନ୍ଦ୍ର ସାଏ ସୁଭାଷ ଚନ୍ଦ୍ର ବୋଷଙ୍କର ଜନ୍ମ ଜୟନ୍ତୀରେ ରକ୍ତଦାନ ଶିବିର ହଉଛେ। ପ୍ରୟାସ ପରିବାର ଆଉ ଆମ ଓଡ଼ିଶା ସମ୍ବାଦ ପକ୍ଷରୁ ବହୁତ ବଢ଼ିଆ ସେ ଆୟୋଜନ ହେଇଛେ। ବର୍ତ୍ତମାନ 35 ୟୁନିଟ୍ ତକ୍ ଯାଇଛେ, ଆଗକେ ଦେଖୁଁ କେତେ ଯାଉଛେ। ଆପଣମାନଙ୍କର ସହଯୋଗରେ ଆହୁରି ଆଗକେ ଯିବା ବୋଲିକିରି ମୋର ଆଶା। ଆପଣମାନଙ୍କର ସମସ୍ତଙ୍କର ସହଯୋଗ ରହିଲେ 500 ୟୁନିଟ୍ ବି ହେଇପାରବା। 500 ୟୁନିଟ୍ କେବେ ବି ନାଇଁ କରିପାରେ ପ୍ରୟାସ ପରିବାର, ତାର ବହୁତ ଦୁଃଖ ପରିସ୍ଥିତିରେ ଚଲସି। ହଁ। 50 ନୁ ଆଗକେ ବଢ଼ବାକେ ତାକେ ବହୁତ ଅସୁବିଧା ହେସି। ହଁ। 50 ତକ୍ ହି ହେଇଗଲେ ଯାଇପାରବା, ତାନୁ ଆଗକେ ଯାଇ ନାଇଁ ପାରେ। ବହୁତ ବହୁତ ଧନ୍ୟବାଦ, ଆପଣଙ୍କର ମୂଲ୍ୟବାନ ସମୟ ଦେଇକରି ଆମେ କ୍ୟାମେରା ସାମନାରେ ଏତେ ସୁନ୍ଦର ବକ୍ତବ୍ୟ ଦେଲେ, ସେଥିର୍ଲାଗି ଆମର ସଞ୍ଜୀବ ପଟ୍ଟନାୟକ, ଆମର ପ୍ରୟାସ ପରିବାର ସଭାପତି, ତାଙ୍କର ଲାଗି ଟିକେ ଜୋରଦାର ତାଳି। 27 ତାରିଖ ମା ସମଲେଶ୍ୱରୀ ପ୍ରକଳ୍ପ ଉଦ୍ଘାଟନ ଅଛି। ହଁ। ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ ଶୁଭ ଦେବେ। ବହୁତ କିଛି, ଆପଣମାନେ ଆସୁନ୍, ସକାଲର 8 ବଜେନୁ ପହଞ୍ଚୁନ୍, 9:30 ବଜେ ଉଦ୍ଘାଟନ କାର୍ଯ୍ୟକ୍ରମ ହେବ। ଆଉ 7 ଦିନ ଧରିକିରି କଲଚରାଲ ଇଭେଣ୍ଟ ପ୍ରୋଗ୍ରାମ ରଖିଛନ୍ ମାନ୍ୟବର ମୁଖ୍ୟମନ୍ତ୍ରୀ। ବିଭିନ୍ନ ରାଜ୍ୟରୁ, ବିଭିନ୍ନ ଜିଲ୍ଲାରୁ, ବିଭିନ୍ନ ବ୍ଲକରୁ ନୃତ୍ୟ ଗୁରୁମାନେ ସବୁ ଆସୁଛନ୍, ନୃତ୍ୟ ପରିବେଷଣ କରବେ ସମଲେଇ ମନ୍ଦିରରେ। ସନ୍ଧ୍ୟା 6 ବଜେ ପ୍ରୋଗ୍ରାମ ହେବା। ଆଉ ଗୁଟେ ଦିନ, ଯେନ୍ ଦିନ 31 ତାରିଖ ଉଦ୍ଘାଟନ ହେବା, ରାତିରେ ଆତିଶବାଜି ମହାନଦୀ ଆଳତୀର ଗୁଟେ କାର୍ଯ୍ୟକ୍ରମ ରଖାଯାଇଛେ। ଏଟା କାହାକେ ଜଣା ନାଇଁ ଯେ, ଏଟା ଭିତରିଆ କଥା, ମୁଇଁ ଆପଣଙ୍କୁ କହିଦଉଛେ। ବହୁତ ବଢ଼ିଆ ସେ ହେବା। ଏଇନେ ଆମର ଅନିଶ ଭାଇ ଏଠି ବ୍ଲଡ ଦେଇ ସାରିଲେନ। ସେମାନେ ପୁରା ଲକ୍ ଠକେଇ କରି 45 କେଜି ଅଛନ୍, ଆଉ ସେମାନେ ହିଁ ବ୍ଲଡ ଦଉଛନ୍। ବହୁତ ସୁନ୍ଦର। ଆମର୍ ମାଟିର୍ ଲାଗି, ଆମର୍ ଦେଶର୍ ଲାଗି, ଆମର୍ ରୋଗୀମାନଙ୍କର୍ ଲାଗି ଏତେ ତାଙ୍କର୍ ପ୍ୟାର ମହବ୍ବତ ଦେଖିକରି ଆମେ ପ୍ରୟାସ ପରିବାର ତରଫରୁ ତାଙ୍କୁ ଆମେ ସେଲ୍ୟୁଟ୍ କରୁଛୁ। ଫାଇନାଲି ବ୍ଲଡ୍ ଦେଇ ସାରଲି ମୁଇଁ, ବ୍ଲଡ୍ ଡୋନେଟ୍ କରି ସାରଲି, ଏଛେନ୍ ମୁଇଁ ଫେର୍ ବାହାରି ଯାଉଛେଁ।